ันเทวกาทะเราช่างเว้ยมคอนเทชงวยชิบยอมอยู่ไอเดมคอนเพก็คงกาสระไอว่าบาร์เรงไอเอ็มดีลุมห้องก็น่ากาชลาตายาเรโลเมงลาวาชื่อคงกังโอชิโลตีดิชิมยาตองสูบิจาโรลูจิมิมยาอาโลเปียวชินโนคริสต์มาสลาพิบาเซลูจิมิมยาอาโลจีซูมยาติมาเรကိုကြီးကျမ်းမာချင်းစိတ်ချမ်းသာခြင်းနဲ့ပြည့်စုံပါစေ။စီးပွားရေးများအားလုံးလည်းဒီရလာတိုးတက်ပါစေလို့ဆုမွန်ကောင်းတောင်းဝေးပါရရှင်။မမေ့နိုင်တဲ့မြေဆိုတဲ့ကချင်ပြည်နယ်ကိုဂုံပြူထားတော့သေးတဲ့ချင်းလေးအဖြစ်ပါဝင်တည်ဆုံချင်ပါရရှင်။ကျေးဇူးများတင်ပါရရှင်။ဆယ်ရလောယောင်ငါအစားခရစ်ဆောင်ရှမညောက်ကလောជីជីကပါဆိုင်